ཇུ་ལེ། གནས་ཚུལ་ལུན་དང་པོ་ང་རིག་འཛིན་སྒྲོལ་དཀར། སྔོན་ལ་གནས་ཚུལ་ཁག་ཆེ་གུན། དེ་རིང་སྲིད་བློན་ནི་ནེ་ཤ་ནལ་ཡུཐ་ཕེས་ཊི་ཝལ་ལི་འགོ་འཛུགས་མཛད་དེ་ནོག། ཡང་ལ་དྭགས་སི་ཨེལ་ཇི་ཝར་ཅུ་ཨལ་བརྒྱུད་དེ་ཐུགས་ས་མཛད་དེ་ནོག། ལ་དྭགས་སི་ནང་རེ་ཝེ་ནིའུ་ཁྲིམས་སི་ནང་འགྱུར་བ་ཁྱོང་ཅེས་པོ་ལས་ནི་སྡེ་ཁག་སོ་སོའི་དགའ་བསུ་ཞུན་ཅིན་ཨིན་ནོག། ལ་དྭགས་ཨའིས་ཧོ་ཀི་སྡེ་ཞིག་ཧི་མ་ཅལ་ལི་ནང་ནེ་ཤ་ནལ་ཨའིས་ཧོ་ཀི་ཅེམ་པི་ཡན་ཤིབ་བི་ནང་ཁག་ཏུ་ཤེས་ལ་སྐྱོད་དེ་ནོག། ཀ་ས་ཏེ་གནས་ཚུལ་གུན་ཞིབ་གསལ་མཛད་དེ་གཟིགས་ས་མཛད། དེ་རིང་ཡུལ་ལི་གཞོན་ནུ་གུན་ནི་ཞག་རྩིས་སྐབས་སྲིད་བློན་ན་རེན་དར་མོ་དི་བི་ཌི་ཡོ་ཀོན་ཕ་རེན་སིང་བརྒྱུད་དེ་པོ་ཌི་ཅེ་རི་ནང་ MSME ཊེག་ནོ་ལོ་ཇི་སེན་ཊར་ཞིག་གི་འགོ་འཛུགས་རྟེན་འབྲེལ་མཛད་དེ་ནོག། སྲིད་བློན་ནི་ནེ་ཤ་ནལ་ཡུཐ་ཕེས་ཊི་ཝལ་ 25 པ་འགོ་འཛུགས་རྟེན་འབྲེལ་ལའང་མཛད་དེ་ནོག། འི་སྐབས་གཙོ་གཞུང་ངི་རླུང་འཕྲིན་དང་འཕྲིན་སྐྱེལ་ཁྱོག་ཐོང་ཕན་བདེ་དང་རྩལ་ཡང་སི་བློན་པོ་ཨ་ནུ་རག་ཐ་ཀུར་རི་སྲིད་བློན་ལ་དགའ་བསུ་ཞུན་ཅིག་གསུང་བཤད་སལ་མཛད། दिवस के रूप में मनाता है। हम सब के लिए जहां एक ओर स्वामी विवेकानंद जी प्रेरणा स्रोत है, उनके जीवन से बहुत कुछ सीखने को मिलता है, वहीं भारत की आवाज को बुलंद भारत का संदेश उन्होंने दुनिया भर में दिया और दुनिया भर में जहां एक ओर भारत की छवि को सुदृढ़ करने का काम किया, वहीं पर शिथिल पड़े हुए देशवासियों को जगाने का काम भी और उनकी क्या जिम्मेदारियां, उसको काम भी किया। ནེ་ཤ་ནལ་ཡུཐ་ཌེ་ཞག་རྩིས་སྐབས་སྲིད་སྐྱོང་གཞོན་པ་ཨར་ཀེ་མ་ཐུར་རི་ཝར་ཅུ་ཨལ་བརྒྱུད་དེ་ཁག་ལེན་ན་མཛད་དེ་ནོག། དེ་རིང་ཡུལ་ལི་གཞོན་ནུ་གུན་ནི་ཞག་གི་སྐབས་སི་པོར་ཊི་ཨོ་ཐོ་རི་ཊི་ཨོཕ་ཨིན་ཌི་ཡའི་སྦྱོང་བརྡར་རི་གཙོ་གནས་ཀར་གིལ་ལི་ནང་ལུགས་སྲོལ་ལི་མདའ་འཕངས་སི་གྲ་སྒྲིག་མཉམ་པོ་ཞག་རྩིས་མཛད་དེ་ནོག། མདའ་འཕངས་པོ་ལ་དྭགས་སི་ལུགས་སྲོལ་ལི་རྩལ་ཡང་ཨིན་ཅེས་པའི་བཞག་སྟེ་འི་རྩལ་སྐྱེད་ལ་ཁྱོང་ཅེས་དམིགས་གཞི་དང་མཉམ་པོ་རྩིས་ཏེ་ཨིན་ནོག། मैं अनुरोध करना राष्ट्रीय युवा दिवस की बहुत बहुत शुभकामनाएं। ཏེ་ང་ཅ་དེ་རིང་ནེ་ཤ་ནལ་ཡུཐ་ཕེས་ཊི་ཝལ་ཌེ་འདི་ཀ་ང་ཅི་ STC ཀར་གིལ་ཀ་མ་ནའི་བེན་ཡོད། འདི་ནེ་ཤ་ནལ་ཡུཐ་ཕེས་ཊི་ཝལ་ཌེ་ང་ཅ་ཌིས་ཊིག་ལེ་ཝལ་ལི་ཀ་ང་ཏེ་ལེ་ཀར་གིལ་ཉིས་ཀ་ཌིས་ཊིག་ཉིས་ཀ་མ་ནའི་བ་ཅིན་པིན། ལེ་ཀིན་ང་ཅ་དེ་ཀོ་བིཌ་ཌེ་པྲོབ་ལེམ་བེ་ཇ་སེ་དོ་ནོང་ཉིས་ཌིས་ཊིག་ཉིས་ཀ་ང་ཅ་པར་མི་ཤན་མ་ཏག་དུ་མ་ནའི་བེ། ཏོ་ཨལ་བ་ཏ་ང་ཅི་ཧེཌ་ཨོ་ཕིས་ང་ཅ་དི་ཨོར་ཌར་ལེབ་ཅི་ངེ་ཏི་ལ་དྭགས་ར་ཨིན་ཌི་ཇི་ནས་གེམ་བོ་ར་ཌིས་ཊིག་ར་སེན་ཊར་རི་ཀ་ཁེན་ཏེ་སི་ཊཱཕ་གུན་ཁུ་རེ་མ་ནའི་བོ་དེ་ཕ་ང་ཅ་ཊེ་ཌི་ཤ་ནལ་ཨར་ཅི་རི་ང་ཏི་དོ་ཨེ་སེ་ཨིན་ཌི་ཇི་ནས་གེམ་ལ་དྭགས་ལེ་ནེ་ང་ཅི་སེན་ཊར་རི་ཀ་དིང་ནེ་ཤ་ནལ་ཡུཐ་ཕེས་ཊི་ཝལ་ཌེ་མ་ནའི་བེན་ཡོད། ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་མདང་སྤེལ་ཁན་ཀོ་བིཌ་མི་ཌི་ཡ་བུ་ལེ་ཊིན་ནང་བཞིན་མདང་ལ་དྭགས་སི་ནང་ཀོ་བིཌ་ནད་པ་སོ་མ་41ངོ་རྟགས་སོང་སྟེ་ནོག། ཀ་ནང་ནེ་ 33 ལེ་རྫོང་ནེ་དང་བརྒྱད་ཀར་གིལ་ནེ་ཐེ་ཏེ་ནོག། འི་ནད་པ་གུན་ནི་ཁྲོད་ནེ་ལ་དྭགས་པ་21དང་ལ་དྭགས་པ་མན་ཁན་20གུན་ཐེ་ཏེ་ནོག། དག་སའི་རིང་ལ་ལ་དྭགས་སི་ནང་ཀོ་བིཌ་ཨེག་ཊིབ་ནད་པ་406ཡོད་དེ་ནོག། ཀ་ཁྲོད་ནེ་383 ལེ་རྫོང་ནེ་དང་23 ཀར་གིལ་ནེ་ཐེ་ཏེ་ནོག། ཕྱོགས་གཞན་ཞིག་ནེ་ཀོ་བིཌ་ནད་པ་32 རྒྱལ་ཁན་ཁྱབ་བསྒྲགས་མཛད་དེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་ངོ་ཐུབ་ལ་དྭགས་དབུས་གཞུང་མངའ་སྡེའི་བཀའ་ཁྱབ་ཅིག་སྤེལ་ཏེ་ལ་དྭགས་ Revenue Subordinate Service Recruitment Rule ལ་འགྱུར་བ་ཁྱོང་ཅེས་པ་དགའ་བསུ་ཞུ་ཡིན་ཅིག། འི་ཐོག་ག་འབད་བརྩོན་མཛད་ཅེས་པ་ནང་བློན་ཨ་མིད་ཤཱ་སྲིད་སྐྱོང་གཞོན་པ་ཨར་ཀེ་མ་ཐུར་དང་དམིགས་བསལ་ལི་པར་ལི་མེན་ཊ་ཟུམ་ར་ཡོག་མའི་ལ་དྭགས་སི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ཀུན་ལ་ཐུགས་རྗེ་ཆེ་ཞུས་ཏོག། ལ་དྭགས་སི་ཁྱོག་ཐོང་ན་ཆུང་གཞོན་ནུ་ཚང་མ་ལ་བཀྲ་ཤིས་བདེ་ལེགས་ཞུ་ཡིན། ཀ་ཟུག་གི་ངོ་ཐུབ་ཅིག་རང་ང་ཏང་ UT ལ་དྭགས་སི་ LG ས་བའི་ཨོར་ཌར་ཅིག་གི་ནང་བཞིན་ང་ཏང་ལ་དྭགས་ Revenue Service Recruitment Rule 2021 ནི་ནང་ཁུག་ག་འགྱུར་བ་ཁྱོང་བ་མཛད་དེ་ང་ཏང་ཨུར་དུ་ཀ་ཟུག་གི་ནཱཡབ་ཏ་སིལ་དར་ནང་པཊ་ཝ་རི་གོ་ས་སྐང་ཙ་ནེ་ཀམ་པལ་སི་རི་ཡོད་པིན་ཏེའོ་མེད་ཁན་མཛད་དེ་ཨིན་ནོག། ཨོར་འི་ཨོར་ཌར་རི་ནང་བཞིན་དེ་རིང་ནེ་ཨོ་ལ་ང་ཏང་ནཱཡབ་ཏ་སིལ་དར་ནང་པཊ་ཝ་རི་གོ་ས་སྐང་ཙ་ནེ་གྲེ་ཇུ་ཨེ་ཤན་ཅིག་ཀ་ཟུག་སི་ཊྲིམ་ཅིག་གི་ནང་མཛད་དེ་ཡོད་འགྲོ་ཡ་ཀ་ཟུག་སབ་ཇེཀ་ཅིག་གི་ནང་ཡོད་ན་ཏེའོ་ཨེ་ལི་ཇི་བལ་ཆ་ཅེས་ཨིན་ནོག། ཨོར་ཡོད་བདེན་པ་རང་ཐུགས་སེ་གོ་སྡོམ་མེད་པིན། འི་བོའི་ཕི་ཡ་ངས་ཚང་མའི་སང་ལ་ཁག་ཅན་ཅོས་ཏེ་རྒྱ་གར་རི་ཧོམ་མི་ནིས་ཊར་ང་ཏང་ཨ་མིད་ཤཱ་སྐུ་མདུན་གཙོ་མཛད་དེ་ཏེ་ན་ཙོགས་ལ་ང་ཏང་ UT ལ་དྭགས་སི་ LG ང་ཏང་ཨར་ཀེ་མ་ཐུར་སྐུ་མདུན་ཏེ་ན་ཙོགས་ལ་ལ་དྭགས་སི་ MP ང་ཏང་སྐུ་ཞབས་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་ལ་ཇུ་ཐུགས་རྗེ་ཆེ་ཞུ་ཅེས་ཨིན། ཏེ་ནང་ནེ་ཁག་ཅན་ཅོས་ཏེ་ལ་དྭགས་སི་ MP སྐུ་ཞབས་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་ལ་ཐུགས་རྗེ་ཆེ་ཞུ་ཅེས་ཨིན། ཡོད་བདེན་པ་རང་ཉེ་རང་འབད་བརྩོན་མ་ཧྲན་ཏེ་མཛད་དེ་ཡོད། ཨོར་འི་བོའི་ནང་ཁུག་ག་ཉེ་རང་ལམ་པོ་ཅིག་མན་ལམ་པོ་ཁ་ཅིག་ཉེ་རང་རྒྱ་གར་རི་ཧོམ་མི་ནིས་ཊར་ནེ་མཉམ་པོ་ཐུག་ག་མཛད་དེ་ཡོང་གཙོ་ན་མཛད་དེ་ཨོར་འི་ནང་ཞུ་ཤོག་མང་པོ་ཕུལ་ཏེ་ཉེ་རང་འི་ནང་ཁུག་ག་ང་ཏང་ཨུར་དུ་ང་ཏང་ཀམ་པལ་སི་རི་ལེང་གུ་ཨེཇ་མེད་ཁན་མཛད་ཟེར་ཁན་བོ་ཉེ་རང་མ་ཧྲན་ཏེ་གཙོ་ན་མཛད་དེ་ཡོད། དེ་རིང་ཉེ་རང་བརྩོན་འགྲུས་སི་ནང་བཞིན་ལ་དྭགས་སི་མི་མང་ལ་ཕན་འི་ཨོར་ཌར་ བིང་སྟེ་ལ་ཡིན་ན་བསྒྱུར་བྱ་ཁྱོང་བ་མཛད་ས་འོར་ཨུར་དུ་ཀམ་པལ་སི་རི་མེད་མཁན་སྐྱོད་པ་སང་ངེ་མི་མང་སེ་ནའོ་ཞུ་ཅེས་ཡིན་གི་ཨུར་དུ་ཁེ་ཏེ་ན་1889ན་ང་ཏང་ཇམ་མུ་ཀ་ཤི་མིར་རི་པཱར་ཊ་ཡོད་ས་ནེ་ང་ཏང་ཌོག་ར་རཱཇ་ས་ནེ་ང་ཏང་ཡོ་ཨོ་ཕི་ཤལ་ཀོ་མན་ཨོ་ཕི་ཤལ་ལེང་གུ་ཨེཇ་ཞིག་ང་ཏང་རྒྱལ་ཁབ་ཇམ་མུ་ཀ་ཤི་མིར་ན་མཛད་མཁན་ཅིག་ཡིན་ནོག། འོར་ཡོ་ཅང་ང་ཏང་ཐེན་ཏེ་མ་ཧྲན་ཏེ་ང་ཏང་ཁྲིམས་ནང་འགལ་མཁན་ནི་ལས་ཤིག་མ་ཆ་ནོག། འོར་ངེ་དེ་རིང་ཡིན་ན་ངེ་བི་ཌི་ཡོ་མེ་སེཇ་ཅིག་ནང་མཉམ་པོ་ཡིན་ན་ངེ་རྒྱ་གར་རི་ཧོམ་མི་ནིས་ཊར་ནང་ང་ཏང་ཨེལ་ཇི་ཨར་ཀེ་མ་ཐུར་སྐུ་མདུན་དེ་ན་ཙོགས་ལ་ལ་དྭགས་སི་ཨེམ་པི་སྐུ་ཞབས་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་ལ་ཡིན་ན་ཞུ་བ་ཕུལ་ཅེས་ཡིན་གི་ང་ཏང་ཡོང་ཅེས་ཅན་ནི་ཞག་གུན་ནི་ནང་ང་ཏང་ཡུ་ཊི་ལ་དྭགས་སི་ནང་ཁུག་ག་one of the official languages ནང་ཁུག་ག་བྷོ་ཊི་ལེང་གུ་ཨེཇ་པོ་ཀ་ནེ་མེད་ཆུད་བཅུག་ག་མཛད་འོར་མགྱོགས་པ་ཡོང་one of the official languages པོ་བྷོ་ཊི་ལེང་གུ་ཨེཇ་པོ་མཛད་ཟེར་མཁན་པོ་ཞུ་བ་ཡིན་ལེ་ཐུག། ལ་དྭགས་ནང་པའི་ཚོགས་འདུའི་དབུ་སྐྱོང་གཞོན་པའི་ཉེ་ཐོབ་དབུ་གཞུང་མངའ་སྡེ་ལ་དྭགས་ Revenue Subordinate Services Recruitment Rule ནང་བསྒྱུར་བྱ་ཁྱོངས་མཁན་པོ་དགའ་བསུ་ཞུན་ཅིག་ཨི་ཙོགས་སེ་བསྒྱུར་བྱ་ཀུན་ཇུ་ཌི་ཤལ་དང་པུ་ལིས་སི་ལས་ཁུངས་སི་ནང་ཁྱོང་དགོས་ཤེས་ཡོད་དེ་ནོག་མོལ་ལ་མཛད་དེ་ནོག། ཁོང་ངིས་ལ་དྭགས་ནང་པའི་ཚོགས་འདུའི་ཕྱོགས་ནེ་ཨི་སྐོར་ལ་ཕྱི་ཟླ་སེབ་ཊེམ་བར་རི་ཚེས་27ནི་ཞག་ག་སྲིད་སྐྱོང་གཞོན་པ་ཨར་ཀེ་མ་ཐུར་ལ་དྲན་སྐུལ་ལི་ཞུ་ཡིག་ཅིག་ཕུལ་ཏེ་ཨིན་ཞུ་རུག། དེ་རིང་ལ་དྭགས་ནང་པའི་ཚོགས་འདུའི་གཞོན་ནུ་ཡན་ལག་གི་ཁྲི་པ་རིག་འཛིན་རྡོ་རྗེ་དབུ་སྐྱོང་ཨིན་ན་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ཉེ་ཐུབ་ལ་དྭགས་སི་ནང་རེ་ཝེ་ནིའུ་ཁྲིམས་སྲང་སི་ནང་བསྒྱུར་བྱ་ཁྱོངས་མཁན་པོའི་ཀ་དགའ་བསུ་ཞུ་བ་མཛད་དེ་ཅིག་ཨི་ཐོག་ག་འབད་བརྩོན་མཛད་ཅེས་པོ་སྡེ་དཔོན་བཀྲ་ཤིས་རྒྱལ་མཚན་ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་དང་གཞན་ཁག་ཁུར་པ་ཀུན་ལ་ཐུགས་རྗེ་ཆེ་ཞུ་བ་མཛད་ཏོག། ཡང་ཁོང་ངིས་པུ་ལིས་ལས་ཁུངས་སི་ནང་ཨི་ཙོགས་སེ་བསྒྱུར་བྱ་ཁྱོང་དགོས་ཡོད་མཁན་ནི་སྐོར་ལ་ཤད་ད་མཛད། བདེན་པ་ཡུ་མ་ཐད་པའི་ཞག་ཅིག་ཡིན། ཡང་ཡུ་མ་རྒྱལ་ཐབས་སི་ནང་ལྟ་ན་མ་ནི་དེ་རིང་ཚག་པ་སྨོན་ཅིག་ཆེན་མོ་ཞིག་ཁ་ཆུལ་གོར་མེན་ནི་ཀ་ནི་ཡོད་པིན། དེ་བའི་ཀ་ནི་དེ་རིང་ང་ཏང་ཡང་ཐར། དེ་ནི་དེ་བའི་ནང་དེ་རིང་སུས་འབད་བརྩོན་མཛད་དེ་ཡོད་ན། བདེན་པ་ངས་ཚང་མ་སྙིང་ཐག་པ་ནས་ཐུགས་རྗེ་ཆེ་ཞུ་དགོས་ཤེས་རག། དང་པོ་ངས་ལ་དྭགས་ Autonomous Hill Development Council ང་ཏང་བཀྲ་ཤིས་རྒྱལ་མཚན་སྐུ་མདུན་ལ་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཞུ། ཅེས་ནས་ཁོང་ཡི་འབད་བརྩོན་ཅིག་མཛད་དེ། དེ་རིང་ཨི་འབྲུག་སྒྲ་པོ་བིང་ང་མཛད་དེ་ནོག། དེ་ནས་ང་ཏང་ཨེ་རྫོང་ར་གོང་མོ་གོང་ཡོག་ན་བཞུགས་ས་ང་ཏང་མེམ་བར་པར་ལི་མེན་ཤྲི་འཇམ་དབྱངས་ཚེ་རིང་རྣམ་རྒྱལ་ལའང་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཞུ། ཟངས་དཀར་ནང་པའི་ཆོས་ཚོགས་ལྷན་ཁང་ངི་ཁྲི་པ་པ་སངས་ལགས་ངི་ལ་དྭགས་སི་ནང་རེ་ཝེ་ནིའུ་རི་ཀྲུཊ་མེན་རུལ་ལ་བསྒྱུར་བྱ་ཁྱོང་ཅེས་པ་སྲིད་བློན་ན་རེན་དར་མོ་དི་སྲིད་སྐྱོང་གཞོན་པ་ཨར་ཀེ་མ་ཐུར་དང་ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ཀུན་ལ་ཐུགས་རྗེ་ཆེ་ཞུས་ཏེ་ནོག། བྷ་ར་ཏི་ཡ་ཇན་ཏ་པར་ཊི་གླེ་རྫོང་ངི་ཁྲི་པ་བཀྲ་ཤིས་རྒྱལ་མཚན་ཁ་ཆུ་ཡིས་དེ་རིང་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ཉེ་ཐུབ་རེ་ཝེ་ནིའུ་ལས་ཁུངས་སི་རི་ཀྲུཊ་མེན་རུལ་ལི་ནང་བསྒྱུར་བྱ་ཁྱོངས་ཏེ་སུ་གྲེ་ཇུ་ཨེཊ་ཞིག་གི་ལག་ཁྱེར་ཡོད་མཁན་ཞིག་ག་པ་ཊ་ཝ་རི་དང་ནའིབ་ཏ་སིལ་དར་རི་གོ་གནས་སི་སྙན་ཞུ་ཕུལ་ཉན་ཅེས་ཅོ་ཅེས་སི་ཐག་བཅད་ལེན་ཅེས་པ་དགའ་བསུ་ཞུ་ཅིག་ཛུམ་ར་ཡོག་མེ་ལ་དྭགས་སི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལེ་ཨི་ཐོག་ག་ནང་བློན་ཨ་མིད་ཤ་དང་མཉམ་པོ་ཐེ་གཏོགས་སལ་ཅེས་པ་ཐུགས་རྗེ་ཆེ་ཞུ་བ་མཛད་ཏོག། ཇམ་མུ་ཀ་ཤི་མིར་རི་ཁག་ཞིག་ག་ང་ཏང་ལ་དྭགས་སི་ཨིན་ཁན་བེ་ཇས་ཏེ་ཁོང་དེ་ནས་ཨ་ཟུག་ཞིག་ག་ང་ཏང་ཨི་བོ་ཀམ་པལ་སི་རི་ཅོས་ཏེ་བོར་ཏེ་ཡོད་ཁན་བོ་གཞན་དེ་ནས་ང་ཏང་ཨེ་ག་ཟུག་གི་ང་ཏང་མི་རིགས་སི་ལ་དྭགས་སི་ནང་མ་སོ་སོ་མི་རིགས་མང་པོ་ཡོད་ཀྱག། ག་ཟུག་གི་སྦལ་ཏི་ཨིན་འདུག། བོད་རིགས་པ་ཨིན་འདུག། ཡ་ང་ཏང་ཨེ་ཨར་གོན་ཨིན་འདུག། ཡ་ང་ཏང་ཨེ་འབྲོག་པ་ཨིན་འདུག། ཡ་ང་ཏང་དར་ས་པ་ཨིན་འདུག། ཡ་དེ་ན་ཙོགས་ལ་ང་ཏང་ཨེ་བྱང་ཐང་པ་ཨིན་འདུག། ཡ་ཤམ་མ་ཨིན་འདུག། དེ་ནས་ང་ཏང་ཨིན་ན་ནུབ་ར་པ་ཨིན་འདུག། ཟངས་དཀར་པ་ཨིན་འདུག། ཡ་རྒྱ་ཤོག་པ་ཨིན་འདུག། ཡ་ང་ཏང་ལེ་པ་ཨིན་ལེ་ན་གཞུང་འཁོར་ཨིན་འདུག། ཚང་མས་དེ་ནས་ཕ་སྐད་མ་སྐད་ཅིག་ང་ཏང་ཨི་ཨུར་དུ་བོ་མ་ནོག། ཨིན་ནའང་དེ་ནས་ང་ཏང་ལོ་133ནི་ནང་དེ་ནས་མ་ཡིན་ཁན་ཅིག་དེ་རིང་ང་ཏང་ལ་དྭགས་སི་ཨེམ་པི་དཔལ་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་ནས་དེ་ཨུར་དུ་བོ་འཐེན་ཏེ་དེ་ནས་དེ་རིང་ང་ཏང་སློབ་ཕྲུག་ཚང་མ་ལ་དེ་ནས་མ་སྐབས་བཟང་པོ་ཐོབ་སྟེ་ནོག། དེ་ཕི་ངས། ཀརྨ་ཕྱག་ཆེན་བྱམས་པ་གླིང་བཙུན་དགོན་ནས་རེ་ཝེ་ནིའུ་ལས་ཁུངས་སི་ནང་ནའིབ་ཏ་སིལ་དར་དང་པ་ཊ་ཝ་རི་གོ་གནས་སི་ཕི་ཡ་ཨུར་དུའི་སྐད་ཡིག་ཀམ་པལ་སི་རི་མི་བོར་ཅེས་པའི་ཀ་ཐད་པོ་མངོན་བཅུག་གིན་ཅིག་ནང་བློན་ཨ་མིད་ཤ་དང་ཛུམ་ར་ཡོག་མེ་ལ་དྭགས་སི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལ་ཐུགས་རྗེ་ཆེ་ཞུས་ཏོག། ཟངས་དཀར་སྟོང་སྡེ་མངའ་སྡེའི་ཁྲི་པས་ལ་དྭགས་གཞུང་མངའ་སྡེའི་སྲིད་སྐྱོང་གཞོན་པ་དང་པར་ལི་མེན་ནི་ཛུམ་ར་ཡོག་མེ་ལ་དྭགས་སི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལ་ལ་དྭགས་ Revenue Subordinate Services Recruitment Board ནང་ནས་ཨུར་དུ་འཐེན་ཅེས་པ་སྟོད་ད་མཛད་ཏོག། ཨིན་ན་ཙོགས་ལ་བི་ཇེ་པི་བ་སྒོ་མན་ཌལ་ལི་ཁྲི་པ་ཀེབ་ཊན་བསོད་ནམས་དངོས་གྲུབ་བིས་མོ་དི་གཞུང་དང་ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ཀུན་ལ་ཨུར་དུ་རེ་ཝེ་ནིའུ་རི་ཀྲུཊ་མེན་རུལ་ལི་ནང་ནས་ཀམ་པལ་སི་རི་ཚུར་ལ་ཡོད་ཁན་བོ་འཐེན་ཅེས་པ་ཐུགས་རྗེ་ཆེ་ཞུ་མཛད་ཏོག། ཨིན་ན་ཙོགས་ལ་དུར་བུ་མངའ་སྡེའི་ཁྲི་པ་དཀོན་མཆོག་རྣམ་རྒྱལ་དང་ཤ་ཆུ་ཀུ་ལི་མངའ་སྡེའི་ཁྲི་པ་ཚེ་རིང་སྒྲོལ་དཀར་ཀུན་ནས་སང་སྲིད་བློན་ན་རེན་དར་མོ་དི་ནང་བློན་ཨ་མིད་ཤ་སྲིད་སྐྱོང་གཞོན་པ་ཨར་ཀེ་མ་ཐུར་དང་ལ་དྭགས་སི་ཨེམ་པི་ ལ་དྭགས་སི་MP་འཇམ་དབྱངས་ཚེ་རིང་རྣམ་རྒྱལ་ཀུན་ལ་རེ་ཝེ་ནིའུ་རི་ཀྲུཊ་མེནཊ་ཏི་ཁྲིམས་སི་ནང་ནེ་འགྱུར་བ་ཁྱོང་ཅེས་པ་དགའ་བསུ་ཞུས་ཏོག། ཨིན་ན་ཙོགས་ལ་BJP་མི་ཌི་ཡ་སེཀ་རེ་ཊ་རི་བཀྲ་ཤིས་སང་རུབ་བིས་ནུབ་ར་BJP་ཚབ་སེ་ཞུས་ཏེ་སྲིད་བློན་ན་རེན་དར་མོ་དི་ནང་བློན་ཨ་མིད་ཤཱ་དང་ལ་དྭགས་སི་པར་ལི་མེནཊ་ཏི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ཀུན་ལ་འུར་དུ་རེ་ཝེ་ནིའུ་རྒྱུགས་སེ་ནང་ནེ་འཐེན་ཅེས་པ་ཐུགས་རྗེ་ཆེ་ཞུས་ཏོག། All Ladakh Unemployed Youth Association ནི་ཕྱོགས་ནེ་འབྱོར་ཁན་སར་པི་ལི་ཀེ་ཤན་ནང་བཞིན་ཉེ་ཐུབ་པའི་ལ་དྭགས་སི་ནང་རེ་ཝེ་ནིའུ་རི་ཀྲུཊ་མེནཊ་རུལ་ལ་འགྱུར་བ་ཁྱོངས་ཏེ་ནའིབ་ཏེ་སིལ་དར་དང་པ་ཊ་ཝ་རི་ཀོ་ནས་ཀུན་ནི་ཕི་ཡ་འུར་དུ་ཀམ་པལ་ས་རི་མི་བོར་ཅེས་པ་དགའ་བསུ་ཞུན་ཅིག་ལ་དྭགས་སི་MP་འཇམ་དབྱངས་ཚེ་རིང་རྣམ་རྒྱལ་ལ་ཐུགས་རྗེ་ཆེ་ཞུས་ཏོག། ཁོང་གུན་ནེ་སྲིད་སྐྱོང་གཞོན་པ་ཨར་ཀེ་མ་ཐུར་ཨེཌ་ཝའི་ཟར་ཨུ་མང་ན་རུ་ལ་དབུས་གཞུང་མངའ་སྡེ་གཞན་དཔོན་པོ་ཀུན་ལ་ཐུགས་རྗེ་ཆེ་ཞུ་བ་མཛད་དེ་ནོག། ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་གཞོན་པ་ཚེ་རིང་དབང་ཕྱུག་གི་དབུ་བཞུགས་སི་ནང་དེ་རིང་འོ་མའི་ཀ་ནེ་ཐོན་སྐྱེད་ཆ་ཁན་ནི་ཅ་ལག་རྩ་ཆག་བད་གད་ཅོ་ཅེས་དང་ཅ་མོ་སྲལ་སྐྱོང་ཅོ་ཅེས་སི་ཐོག་ག་གོང་ཆགས་སི་ཀ་འཆར་གཞི་འགྲུལ་ལིན་ཡོད་ཁན་ནི་སྐོར་ལ་གྲོས་བསྡུར་རྒྱས་པ་ཅོ་བ་མཛད་དེ་ནོག། ཡང་འི་ཚོགས་པའི་ནང་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་ཟི་གུ་ལམ་མེ་དི་དང་ལ་མ་ཡུ་རུ་དང་ཉོ་མ་སྤྱི་འཐུས་དང་གཞན་འབྲེལ་ཡོད་དཔོན་པོ་ཀུན་བཞུགས་ཏེ་ཡོད་པིན། Union Territory Level Bankers Committee ཚོགས་འདུ་དེ་རིང་སྲིད་སྐྱོང་གཞོན་པའི་ལབ་སྟོན་པ་ཨུ་མང་ན་རུ་ལའི་དབུ་བཞུགས་སི་ནང་ཝར་ཅུ་ཨལ་བརྒྱུད་དེ་ཚོགས་ཏེ་ཨིན་ནོག། འི་ཚོགས་པའི་ནང་ཀ་མི་ཤི་ནར་སེཀ་རེ་ཊ་རི་ཨེ་ཀེ་ས་ཧུ་UT་ལ་དྭགས་སི་གཞན་དཔོན་པོ་ཀུན་དང་RBI་ན་བཱརཌ་དང་SBI་འཐུས་མི་ཀུན་ནི་ཁག་ལེན་ན་མཛད་དེ་ནོག། UTLBC་ཀོན་ཝེ་ནར་ཚེ་རིང་དངོས་གྲུབ་བིས་སེབ་ཊེམ་བར་རི་མཇུག་ཚུགས་པ་བེངਕ ཀུན་ནི་ལས་སྒྲུབ་སྟེ་ཡོད་ཁན་ཀུན་ནི་སྐོར་ལ་ཤད་ད་མཛད་དེ་ནོག། འི་སྐབས་སྐུ་ཞབས་ཨུ་མང་ན་རུ་ལེ་བེངਕ ཀུན་ལ་གཞུང་ངི་འཆར་གཞི་སྣ་ཚོགས་སི་ནང་གོང་ཆགས་དང་བུ་ལོན་ནི་སྐོར་ལ་མི་མང་ཀུན་ནི་ནང་ཧ་གོ་སྤེལ་ཅེས་ལ་ཤུགས་རྒྱབ་པ་མཛད་དེ་ནོག། ལ་དྭགས་དབུས་གཞུང་མངའ་སྡེའི་དུད་འགྲོ་སྲལ་སྐྱོང་དང་ལུག་རྒྱུད་སྤེལ་ལི་ལས་ཁུངས་སི་དྲུང་ཆེ་ར་བིན་དར་ཀུ་མར་རིས་དུར་བུག་ལྗོངས་སི་ནང་ཆག་ཀུན་ཊལ་422་མགྱོགས་པ་དུད་འགྲོ་སྲལ་སྐྱོང་བཏང་ཁན་དང་རེ་བོ་པ་ཀུན་ལ་བགོས་ཏེ་བཏང་ཅེས་ཨིན་ཁན་ནི་སྐོར་ལ་ཤད་ད་མཛད་དེ་ཅིག་དང་བྱང་ཐང་ལྗོངས་སི་ཕི་ཡ་ཆག་ཀུན་ཊལ་2600་བསགས་ཏེ་ཡོད་ཁན་ནི་སྐོར་ལ་ཤད་ད་མཛད་དེ་ནོག། ཨིན་ན་དུས་ལ་ཁོང་ངིས་དུད་འགྲོ་རྒྱུད་སྤེལ་ལས་ཁུངས་སི་ཕྱོགས་ནེ་ཉོ་མ་སབ་ཌི་བི་ཇན་ནི་ཕི་ཡ་ཆག་ཀུན་ཊལ་588་དང་དུར་བུག་བློག་གི་ཕི་ཡ་ཀུན་ཊལ་533་བོར་ཏེ་ཡོད་ཁན་ནི་སྐོར་ལའང་ཤད་ད་མཛད་དོག། ཡང་ཉོ་མ་ལྗོངས་སི་ཕི་ཡ་ཀུན་ཊལ་100་བཀལ་ཚར་ཏེ་ཨིན་ཁན་ནི་སྐོར་ལའང་ཤད་ད་མཛད་དེ་ནོག། ལ་དྭགས་རང་སྐྱོང་ཚོགས་པ་དང་རྫོང་ངི་གཞུང་ཚིར་གྲ་སྒྲིག་པའི་ཕྱོགས་ནེ་དགུན་དུས་སི་ནང་བེས་པ་ཁ་ཏེ་ཡོད་ཁན་ཀུན་སྐྱེལ་འདྲེན་ཅོ་ཅེས་སི་ཕི་ཡ་གྲ་སྒྲིག་རྒྱས་པ་མཛད་དེ་ནོག། དེ་རིང་པ་ཝན་ཧན་སི་ཧེ་ལི་ཀོབ་ཊར་བརྒྱུད་དེ་གོང་ཆགས་སི་ཀ་ལིང་ཤེད་ལ་བེས་པ་14་དང་སེང་གེ་ལ་ལོག་གི་ཡུལ་ཆུང་ང་བེས་པ་བཞི་སྐྱེལ་འདྲེན་ཅོས་ཏེ་ནོག། བྷ་ར་ཏི་ཡ་ཇན་ཏ་ཡུ་བ་མོར་ཅ་གླེ་ཁྲི་པ་འཕྲིན་ལས་ཆུ་མིག་གི་ཁྲི་པ་གཞོན་པ་རིག་འཛིན་རྡོ་རྗེ་དང་མི་ཌི་ཡ་ཨིན་ཅརཇ་ཀུན་མཛེས་དབང་མོ་ཀུན་དང་གླེ་SP་སོ་མ་PD་ནི་ཏྱ་དང་ཐུག་སྟེ་ཁོང་རྫོང་ངི་ཀོང་རེས་རྫོང་ངི་SP་གོ་ནས་ནན་ཅེས་པ་བཀྲ་ཤིས་བདེ་ལེགས་ཞུ་ཡིན་ཅིག། ཀོ་བིཌ་ནི་ནད་ཡམས་སི་སྐབས་ལ་དྭགས་པུ་ལིས་སི་ཕྱག་ལས་གང་ཤན་མཛད་མཁན་པོ་སོ་ད་མཛད་དེ་ནོག། ཡང་པུ་ལིས་ལ་ཅི་ས་གང་ཐོག་ནེ་རོགས་མཛད་ཅེས་སི་བློ་སྐྱེལ་སལ་ལ་མཛད་དེ་ནོག། BJYM་འི་ཐུགས་སྡེ་རྫོང་ངི་SP་ཡ་ལ་དྭགས་པ་མེ་ར་ཐོན་ནི་རྩལ་པ་མིང་ཅན་པུ་ལིས་སི་ཀོན་སི་ཊེ་བལ་ལི་གོ་གནས་སི་ཀ་ལེན་ཅེས་ལའང་ཞུ་བ་ཕུལ་ལ་མཛད་དེ་ནོག། རྫོང་ངི་ཀོང་རེས་ཀ་མི་ཊི་ཁྲི་པ་རིག་འཛིན་རྣམ་རྒྱལ། ཌིས་ཊིག་མ་ཧི་ལ་པྲེ་སི་ཌེནཊ་ཡེ་ཤེས་ལྷ་མོ་དང་གཞན་འཐུས་མི་ཀུན་ནི་ཐུགས་སྡེ་ཞིག་དེ་རིང་རྫོང་ངི་SP་PD་ནི་ཏྱ་དང་ཐུག་སྟེ་ཁོང་ངི་གླེ་SP་གོ་ས་ནམ་ཤེས་པ་བཀྲ་ཤིས་བདེ་ལེགས་ཞུས་ཏོག། ཡང་པུ་ལིས་དང་མི་མང་སི་བར་ལ་སྒྲིག་རིམ་སྣ་ཚོགས་ཤིག་SP་སོ་མའི་དབུ་བཞུགས་སི་ནང་ཅོ་ཅེས་སི་རེ་བ་བོར་ར་མཛད་ཏོག། དེ་རིང་National Youth Day ཡང་ན་གཞོན་ནུ་ཀུན་ནི་ཞག་གི་སྐབས་རྫོང་ངི་ཀོང་རེས་ཀ་མི་ཊིས་གཞོན་ནུ་ཀུན་ལ་བཀྲ་ཤིས་བདེ་ལེགས་ཞུ་བ་མཛད་ཏོག། འི་ཞག་པོ་ལུ་གཞུང་སྭ་མི་བི་བེག་ཨ་ནན་ཏེ་གཏམ་ཞག་གི་སྐབས་སྤྱི་ལོ་1985་ནེ་ཕར་ལ་རྩིས་ཅིག་ན་ཡོངས་ཏེ་ནོག། ལ་དྭགས་ནང་པའི་གཞོན་ནུ་ཚོགས་འདུའི་ལ་དྭགས་སི་ཕི་ཡ་ཨེན་ཊི་ཀོན་ཝར་ཇན་ཁྲིམས་ཤིག་དགོས་ཤེས་ཡོད་ཁན་ནི་སྐོར་ལ་ཤད་ད་མཛད། ཨིན་ན་དང་མཉམ་པོ་ནར་སུལ་ཏོན་ང་དགོངས་པ་སལ་ལ་མཛད། ཇུ་ལེ།